ଜୟ ହିନ୍ଦ, ଜୟ ଭାରତ, ଜୟ ସମ୍ବିଧାନ। ବର୍ତ୍ତମାନ କର୍ମା ଆମେ ପରସେଣ୍ଟେଜର 29 ନମ୍ବର କ୍ୱେଶ୍ଚିନ୍, ମାତ୍ର 15 ସେକେଣ୍ଡ। ବହୁତ ଇଜି। କ୍ୱେଶ୍ଚିନ୍ କାଣା କହିଛେ? Salary of Mr. X is 80% of salary of Mr. Y and the salary of Mr. Z is 120% of salary Mr. X. ତ what is the ratio of the salary of X, Y and Z? ତ ପହଲା ମିଷ୍ଟର X ର ସାଲାରୀ କାଣା ହେସି ବୋଲଛେ? X ର ସାଲାରୀ ହେସି କାଣା? 80%। 80% ବୋଲେ 80 ବାଇ 100। ଅଫ୍ ବୋଲେ ଗୁଣନ, ଅଫ୍ ସାଲାରୀ Y ର ବୋଲଛେ, ତ Y ଲେଖିମା। ତ କାଟା ଛାଟା କର୍ମା, ଗୋଟେ ଜିରୋ, ଗୋଟେ ଜିରୋ, 2 4 8, ତାପରେ 2 5 10 ହେଲା। ତ X equal କେତେ ହେଲା? ତ X ର ସାଲାରୀ ହେଇଯିବା 4 ବାଇ 5 Y ହେଲା। ତାପରେ ନେକ୍ସଟ କାଣା କହିଛେ? ତ ସାଲାରୀ ଅଫ୍ Z ର ସାଲାରୀ କାଣା କହିଛେ? Z ର ସାଲାରୀ ଆମକେ is ଦେଇଛେ 120%। 120% ବୋଲେ କାଣା? 120 ବାଇ 100, ଅଫ୍ ବୋଲେ ଗୁଣନ, ସାଲାରୀ ଅଫ୍ X, X ର ବୋଲଛେ, X ଲେଖିମା। ଓକେ, ତ କାଟା ଛାଟା କର୍ମା, ଗୋଟେ ଜିରୋ, ଗୋଟେ ଜିରୋ କଲା 212, 2 5 10। ତ Z ର ସାଲାରୀ କେତେ ହେଲା ବୋଲି କହିଛେ? 6 ବାଇ 5 X ହେଲା, X ର ସାଲାରୀ ସହିତ। ଓକେ, ତ କାଣା ଆମକେ X ଆର୍ Y ଆର୍ Z ର ସାଲାରୀ କାଣା ରେସିଓ ବାହାର କର ବୋଲି କହିଛେ। ଓକେ, X ର ଲେଖିଦେମି, Y ର, Z ର। ତାହେଲେ Y ର ସାଲାରୀ ବାହାର ଦେସି, ଇଏ ଯେନ୍ ଅଛେ, ତ Y ରେ କନଭର୍ଟ କରିଦେସି। ତ Y equal to କେତେ ହେବା? Y equal to ହେଲେ କାଣା ହେଇଯିବା? ଇ ପାଞ୍ଚଟା ସିଆଡ଼େ ଗଲେ କାଣା ହେବା? ଗୁଣନ ହେଇଛି, ହରଣ ହେଇଛି, ଗୁଣନ ହେବା, ତ 5X ହେଇଯିବା। ଆର୍ 4ଟା ଗୁଣନ ଅଛି Y ସଙ୍ଗେ, ଇଆଡ଼େ ଆସିଲେ ହରଣ ହେବା। ହେଲା? ତ ଇହାଦେ ଆମକେ X, Y, Z ର ଆମକେ ବାହାର କର୍ମା। କାଣା ବାହାର କର୍ମା? ଦେଖ, X, Y ଆର୍ Z ର ରେସିଓ ବାହାର କର୍ମା। X କେତେ ବାହାରୁଛୁଁ? X equal to ଦେଖ, ବହିରେ X equal to ଆମେ ଦେଇଛୁଁ, ଆମର ବହିରେ 4 ବାଇ 5 ବହିରେ। ହେଲା, 4 ବାଇ 5, 5X Bai 4 ବହିରେ X ର ମାନ। କେତେ ବହିରେ ଆମେ? X କେ X ଲେଖ, ହେଲା। Y ର ମାନ କେତେ? Y ର ମାନ ବହିରେ ଦେଖ 4, ସବକେ X X convert କର୍ମା। 5 ବାଇ 4 X। X2, X2। ତାପରେ Z equal to କେତେ ବଚୁଛେ? ସେଟା ବି X ର ଅଛି, ଦେଖ, 6 ବାଇ 5 X, 6 ବାଇ 5 X, ହେଲା। X X କଟିଯିବା, X X କଟିଗଲା। ତାପରେ ଦେଖ, 4 ପଞ୍ଚା 20, ତାହେଲେ କେତେ? 4 5 20, ତ 20 ସବୁଥି ଗୁଣନ କଲା। କେତେ? 20 ସବୁଥି ଗୁଣନ କଲା। ତ ପହଲା 20 ଥି ଗୁଣନ କଲେ କାଣା? 20, X X ତ କଟିଯିବା, ତ 20 ହେଲା। ସେକେଣ୍ଡ ଥି 20 ଗୁଣନ କଲେ କାଣା ହେବା? 4 ପଞ୍ଚା 20 ହେବା, 5 ପଞ୍ଚା 25, 25 ହେଲା। ସେନ୍ତା ଏଥି ଯଦି 20 ଗୁଣନ କର୍ମି ବେଲେ 20 ହେବା, 5 ସଙ୍ଗେ, 5 5 20, 4 ସଙ୍ଗେ 6 ଗୁଣ 424, 24। ଅପସନ୍ ନମ୍ବର ହେଇଯିବା ଆମେ 20, ଅପସନ୍ ଆମର ରାଇଟ୍ ହେବା 20, 25, 24 ହେବା ରାଇଟ୍ ଆନ୍ସର୍। ଯେନ୍ଟା ହେଲା ଆମର ହେଇଯିବା ଅପସନ୍ ନମ୍ବର D ହେଲା ରାଇଟ୍ ଆନ୍ସର୍। ଓକେ।